አረጉያን ቢራም በሪሄ ቦና በደቦና ሆነት ሲርቢ ሞርማ ማዲሜ ቢራም በሪቴ አማ በደቦንቱ ኮናት ሲርቢ ሞርማ ኢትዲስ ዲስ ያላን ገነቱ ግን ደማ ቀቢ ቀቢ አባን ኦይሩዋ ናበር አቦታ ነሰለ ታቴ ኦን ዝኒ ምፈለጤ ኦ ደማ ባ ታቴ ታቴ ሆት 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 ራዲ ባ ሻተ ካንዳኻ ዲኮ ወረገራዳ ዲኮ ቢረንደ ደሚኒ ዲኮ ዶፋኒ ማራታ ዲኮ ካሜቲያ ካሜቲያ ያፋ ፈርዳ እናቶ ከምዳ ባለሻሺ ያቁርጡሚ ባይ ባይ ያቁርጡሚ ባይ ባይ ኒምባ ማነገት ምርጋ ቀብዳ ባይ ገሩ ምርጋ ማጋዚና ኸና ዮኒ ሲንገር ሲዝነ አናፕ ኦሮሞ ቀባ ኦሮሞ ጋዳ ቀባ አንጎዚ ያርጋ ቀባ አይባ ካና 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 ያን ሳ ጎሮረ ለቅምሳ ጅራካ ጃይባቱ ተጋብዱ ጋባዱ ተጋብዱ ጋባዱ ተጋብዱ